ལྷན་རྒྱས་ཕྱག་དབ་གང་ཤན་ཅིག་ལེ། ཏེ་ནེ་ང་ཏང་དམག་མི་ཟུར་པ་ག་མུ་རུབ་ལེ་དབུ་མཛད་དེ་ཏེ་ནེ་ཨི་ཀ་ང་ཏང་དམག་མི་ཟུར་པའི་སྡེ་ཞིག་ཏེ་ནེ་ང་ཏང་ཕྱོགས་སྐྱོར་ལ་ག་བསོད་ནམས་དབང་ཕྱུག་གི་མཛད་འཆར་ངོ་རྒོལ་ཉི་མ་21པའི་ཕྱོགས་སྐྱོར་ལ་ཏེ་ནེ་ཨི་ཀ་སྐྱོད་དེ་ནོག། ང་ཏང་ཚང་མས་ཕྱག་དབ་གང་ཤན་ཅིག་ལེ་ཕུལ་བ་ཡ། Sixth Schedule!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  སྐྱོད་དེ་ནོག། ང་ཏང་ཚང་མས་ཕྱག་དབ་གང་ཤན་ཅིག་ལེ་ཕུལ་བ་ཡ། भारत माता की जय! भारत माता की जय! भारत माता की जय! जिंदाबाद! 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 भारत माता की जिंदाबाद! भारत माता की དམག་མི་ཟུར་པ་ཚང་མའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན། ཅི་ཡ་ཞུ་ན། དེ་རིང་ཀ་བསོད་ནམས་དབང་ཕྱུག་མཛད་འཆར་ངོ་རྒོལ་ལ་བཞུགས་སེ་དེ་རིང་ཞག་ག་16སྐྱོད་དེ་ནོག། ག་ལ་སྤོབས་པ་སལ་ཅེས་ལ་ཉེ་ཞ་ཚང་མ་ལ་ཡང་སྐྱར་ང་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན། མཉམ་པོ་མཉམ་པོ་ང་ཞ་དམག་མི་ཟུར་པ་གཞན་དག་ཨི་ཀ་ག་ལེ་བཞུགས་པ་ནེ་ཕན་ལ་ང་ཞ་དམག་མི་ཟུར་པ་མ་ནེ་མ་ཆ་ད་ཨི་ཀ་བཞུགས་སེ་ཅི་དང་ཡོད། ཨིན་ནའང་དེ་རིང་ང་ཞ་དམག་མི་ཨེག་ཟི་ཀིའུ་ཊིབ་ཞུས་སེ་ཨེགས་སར་བིས་མེན་ལིག་ཞུས་སེ་ལེ་ཨི་ཀ་དམག་མི་ཟེར་ཡོད་དེ་ནོག། དེ་ཟུར་པ་ཚང་མ་དེ་ཨེག་ཟི་ཀིའུ་ཊིབ་ཚང་མ་སྐྱོད་དེ་ཉེ་ཞ་རང་ཚོགས་ལ་དེ་རིང་ང་ཞ་ཀ་བསོད་ནམས་དབང་ཕྱུག་ཨབ་ཨེག་ཟི་ཀིའུ་ཊིབ་ཁོང་ངི་རྒྱབ་སྐོར་ལ་ཁོང་ང་ང་ཞ་ཐུགས་རྗེ་ཆེ་ཞུ་ཡིན་ཅིག་དང་ཁོང་ང་ང་ཞ་ཨི་ཀ་མགུལ་དར་ཅིག་ལེ་ཕུལ་ལེ་ཀ་ལེ་ཡ་སྤོབས་པ་སལ་ལེ་ཡིན། སལ་ཅེས་ལ་ང་ཞ་སྐྱོད་དེ་ཡིན། དེ་ན་ཚོགས་ལ་དེ་ནེ་ང་ཞ་མ་ཚད་ཨི་ཀ་དམག་འཐབ་པའི་ཚེ་ན་ང་གྲོངས་ཀ་ནི་བིར་ན་རི་ཞུ་ཡ་ནོག། ཁོང་ང་ཨ་མ་ཕྲུ་གུ་ཚང་མ་ཨི་ཀ་ག་ལེ་ཡ་སྤོབས་པ་སལ་ལ་ལ་སྐྱོད་དེ། དེ་ན་ཚོགས་ལ་ང་ཞ་དམག་མི་དམག་འཐབ་སི་ནང་ང་རྒྱལ་ཁ་ནན་ཀ་ནི་ཨ་ཤོག་ཅ་ཀར་ཚོགས་གུན་བིར་ཅ་ཀར་ཚོགས་གུན་ཀ་དངོས་གྲུབ་གུན་ན་སྐྱོད་དེ་དེ་རིང་ག་ལེ་ཡ་སྤོབས་པ་སལ་ལེ་ཡིན། གཞན་ང་ཞུ་བ་ཡིན་མང་པོ་ང་མི་ཞུ། ས་མཚམས་སི་ཀ་བཞུགས་སེ་ཡོད་ཀ་ནི་ང་ཏི་ལ་དྭགས་སི་དཔའ་བོ་ཁྱོག་ཐོང་ཚང་མ་ལའང་ཁོང་ངང་ཚ་བོ་ཚ་མོ་ཡོད་དེ་ནོག། ཁོང་ངང་ཕྲུ་ཕྲུ་གུ་ཡོད་དེ་ནོག། ཙམ་ཞིག་ང་ཏང་ཚེར་ཀ་ཡོད་དེ་ཙམ་ཞིག་ཁོང་ངང་ཨ་ཀ་ས་མཚམས་སི་ཀ་བཞུགས་སེ་མཚན་ཉི་མ་ཚང་མ་མཚོན་ཆ་ལག་ཆ་ནང་ཡག་པོ་ཁུར་རེ་དེ་ནི་ཁོང་ཨ་རུ་སྲུང་ངིན་ཅེ་བཏང་ཡོད་དེ་ནོག། མཉམ་པོ་ཁོང་ངི་ཕྲུ་ཕྲུ་གུ་ཁོང་ངི་གཞིས་མ་ཀུན་ཨི་ཀ་སྐྱོད་དེ་ཀ་བསོད་ནམས་དབང་ཕྱུག་ག་སྤོབས་པ་སལ་ལ་ནོག། དེ་ཕི་ཡ་ང་ཏང་ཚང་མའི་ཕྱོགས་ལ་ང་ཞུ་བ་ཡིན། ས་མཚམས་སི་ཀ་ཡོད་ཀ་ནི་སྲུང་ངིན་ཡོད་ཀ་ནི་ང་ཏང་སུའི་ས་མཚམས་སི་ཀ་ཡོད་འགྲོ། དེ་ང་ཅག་དེ་ཟུག་ག་ཅི་ལེ་ན་ཤད་ཉན་ན་མ་ནོག། ག་རུ་བཞུགས་སེ་ཡོད་ནའང་ཁོང་ང་སྤོབས་པ་སལ་ཅེས་ནང་ཁོང་ང་ཧོས་ལ་སལ་དགོས་ཤེས་པོ་དེ་རིང་དུས་སི་ཀ་ཁག་ཅན་འདུག། ཅི་ཞུ་ན་ཁོང་ང་ཀ་སེམས་ཚེར་ན་པོ་ཡོད་ནོག། ག་ཀ་སྲུང་སེ་དེ་ཀ་ནན་མ་ཨི་ཀ་ང་ཏང་ངི་ཀ་བསོད་ནམས་དབང་ཕྱུག་ག་ང་ཏང་ངི་འདོད་དོན་ནི་ཕི་ཡ་ང་ཏང་ངི་མ་ཡོངས་པའི་གཞོན་ནུ་ནི་ཕི་ཡ་མ་ཡོངས་པའི་ཕྲུ་གུ་ནི་ཕི་ཡ་དེ་ཀ་ལེ་ཨི་ཀ་ང་ཏང་སྤོབས་པ་སལ་ཅེས་ནང་ག་ལེ་ཐུགས་རྗེ་ཆེ་ཞུ་ཡིན་ཅིག། ཨི་ཀ་སལ་ཅེས་མོ་གོལ་སལ་ཡིན་ཅིག་བཞུགས་ཤེས་པོ་ལ་ང་ཞ་ཚང་མའི་ཕྱོགས་ན་དམག་མི་ཚང་མ་ཡིན་འགྲོ་ཡ་དམག་མི་ཟུར་པ་ཡིན་འགྲོ་ཚང་མའི་ཕྱོགས་ན་ཉེ་ཞ་ཚང་མ་ལ་ཡང་སྐྱར་ང་ཞའི་ཕྱོགས་ན་བཀྲ་ཤིས་བདེ་ལེགས་ནང་འབུམ་པ་རིག་ཞུ་ཡིན། ག་ལེ་སྐུ་ཚེ་རིང་ཞིག་ཞུ་ཡིན། མཉམ་པོ་མཉམ་པོ་དེ་ནང་ཞུ་ཡིན། དམག་མི་ཟུར་པ་ཙམ་ཞིག་ང་ཞ་ཡོད་ནང་ཕྱིན་ཆད་ལའང་ག་རུ་ང་ཞ་ཆ་དགོས་ནང་ག་རུ་ང་ཞ་འགྲུལ་དགོས་ནང་ཀ་བསོད་ནམས་དབང་ཕྱུག་ཨ་པེགས་ནང་མཉམ་པོ་ང་ཞ་འགྲུལ་ཆ་ལ་ཏེ་ཡར་ཡིན་ཞུ། དེ་ན་ཚོགས་ལ་དེ་ནེ་ཡང་མང་པོ་ཀ་ས་མ་ཞུ་བ་ང་ཞ་ ས་མཚམས་སྲུང་མཁན་ནི་གུན་ལ་ཉེ་ཞ་ཨི་ཀ་སུས་ཞལ་ཏ་སལ་ལེ་ནང་ཁོང་ང་དང་དེ་ནི་ཏུས་སི་ཀ་སྤོབས་པ་སལ་དགོས་ཤེས་པོ་ཁག་ཅན་འདུག་ཞུས་ཏེ་ང་ཉེ་ཞ་ཚང་མ་ས་ཇེ་ཤན་ཅིག་ཕུལ་ཏེ་ཡིན། ཡང་སྐྱར་ཀ་ལེ་ཇུ་ཐུགས་རྗེ་ཆེ། ཉེ་རང་ཨི་ཙམ་མ་ཨོ་རྒྱལ་བར་དོ་ནམ་སེ་བཞུགས་ཤེས་པོ་ལ་ང་ཞ་ཚང་མའི་ཕྱོགས་ན་བྱང་ཐང་ནུབ་ར་ཟངས་དཀར་ག་ན་ག་རི་ང་ཞ་དམག་མི་ཟུར་པ་ཡོད་ཀ་ལེ་རང་ཐུགས་རྗེ་ཆེ་ཞུས་སེ་ཀ་ལེ་ཇུ་ཐུགས་རྗེ་ཆེ། མང་པོ་ནི་ཞུ་ཇུ།